သနာတော်နှင့်1553ခုဘောဇာတဂရီ1390ခုနှင့်ဘာဇောနာမိကျော်15ရက်နေ့ဆံကုန်တိုင်းကမမြို့နယ်မင်္ဂလာစေဓမ္မယုတ်ကြီးအတွင်းဝယ်စင်ခြင်းပါပြုလို့အပ်သည်ယဝိယဓမ္မသမင်အခမ်းအနဝေမင်္ဂလာတောင်ကျုံမြို့နဲ့မင်္ဂလာစေတစ်ဖက်မိဘများနဲ့ဥဒေသောရအားယေရှုရဲ့တော်ပခင်ကိုကျော်သိန်းစေဆိုင်မိသားစုတို့အမတဌာနဓမ္မဌာနဖြစ်ဖြစ်ဟောကြားအပ်သောပထမယသီသနာတရားတော်ဒီကနေ့ကျတပတ်တော်ရင်ခန္ဓာကိုရှင်ဘုန်းတော်သခင်ရှင်တော်မြတ်ဘုရား၏မဟာကရုဏာကိုအာရုံပြုပါသည်ကျူးမဲ့သောအတော်ဝန္ဒနာပနာမအာတိတခန္ဓာကိုယေရှုသစ္စာပညာရအောင်ယောကမဂောတိဟိပိယပမေယံကာလံကရုဏောတိတုကရာတိခေရံကတောလောကဟိတယနာထောနမောမဟာကရုဏိကတတတ္တာယောနာအထောဝိနိယမြာစွာတတ္တဝါဤချမ်းသာစီပွားလိုလာတောင်းတပုံပေါင်းခါသည်ဖြင့်နာထမြညာခြင်းရှင်တော်မြတ်ဖရာသည်ကပ္ပသောတိဟိပိဂရေကဘာအေအတွက်သင်္ချာတို့ဖြင့်တော်လဲအပ္ပမေယံဤတွက်တိုင်းတာဖော်ပြခြင်းကမစွမ်းနိုင်ပါသောကာလလေးအသင်ချေသိမ့်နေကဘာရှိကြသောကပ္ပပတ်လုံးလောကဟိတယသတ္တလောကဤအကျိုးစီးပွားအလုံးကအတိတကရာနိဩသာသည်ချေလဲအင်္ဂါမေတ္တာကြီးမာသမီးသာနှင့်တထာဇနီဆွန်ဉ္ဇီဟုကျက်သီးထဝယ်50အစုံခဲရင်တော်မူလို့ကိုကရွန်တော်ဖရာဖြစ်ရန်ဤတန်ကျိုးကိုအားထုတ်တော်မူရသည်ဖြစ်ဖြင့်ခေရမေချင်းမျက်လုံးအသက်ဆုံးတဲ့နှလုံးစိတ်ဝံကိုရောဤပြမှန်ခြင်းသို့ကတော်ဘဝဒဏ္ဍံချိန်ဖန်များစွာရောက်တော်မူခဲ့ရရှာလေသည်မဟာကရုဏိကတတ္တဝါများယင်ဝဲသားကဲ့သို့သနာချစ်ခင်မဟာကရုဏာရှင်ဖြစ်တော်မူသောတတ္တနာတတဝိနည်းများစွာတတ္တဝါဤချမ်းသာစီးပွားလိုလားတောင်းတပုံပေါင်းခါသည်ဖြင့်နာထမိညာထွေးရှင်တော်မြတ်ဖရာအားနမောယုတိပြောင်းပြောင်းမှန်ကိုလျော်၍ကရောယောကျောရှိခိုးခြင်းသည်အတ္တဘဝတုစင်စစ်မတွေ့ဖြစ်ပါစေတည်း။အာမင်။ပထမယဒေသနာဟောရရဲ့ပိဋကစာပေထဲမှာအနေနဲ့ဆုံးအခက်ခဲဆုံးလို့အတိမတ်ပြုထားရတဲ့တရားမှာပဋ္ဌာန်းမြတ်ဒေသနာတရားဖြစ်ပါတယ်အနန္တနေရလို့ဆိုတဲ့အတိုင်းနေရာဖြင့်လည်းအဆုံးပိုင်းချမရှိကျေကျေနိုင်ကျေပြီးတော့ပင်လယ်သမုဒ္ဒရာကြီးနဲ့နိုင်ရှင်ကြီးပြောရတော့လည်းပဲပင်လယ်သမုဒ္ဒရာတဲ့တောင်ကျယ်တယ်လို့ပြောရမှာပါပင်လယ်သမုဒ္ဒရာကြီးဆိုတာအဆုံးအစရှိတယ်ပင်လယ်ရဲ့ဟိုဘက်ကဒီဘက်ကဆိုတာရှိတယ်ပင်လယ်ရေပြင်ရဲ့အောက်ချမ်းပြင်ဆိုတာလည်းရှိတယ်အဲ့တော့ပင်လယ်ကြီးဟာအဆုံးမမြင်ရတော့အောင်ကြေပြောနေတာမှန်တော်လည်းပဲအဆုံးပိုင်းချရှိတယ်။ပဋ္ဌာန်းတရားတော်ကြီးကျတော့အဲ့ဒီပင်လေပြင်တဲ့ပင်လေကြီး
ေတုကြီးတဲ့အမတန်ကြီးမားတော့ဆုံးဆောင်မရှိတော့နိညုံစုံနဲ့ချက်တိုင်းချက်သဗ္ဗညုတရှင်ဉာဏ်တော်ကြီးနဲ့ဉာဏ်တစားတိုင်းတစားကိုမျိုးပြီးတော့ဆင်ញင်နှလုံးသွင်းလို့မဆုံးနိုင်မကုန်နိုင်နဲ့အမတန်နဲ့လဲနဲ့ကျဲတဲ့ကျဲမှတဲ့တရားဒေသနာတော်ကြီးဖြစ်ပါတယ်ဒါကြောင့်မို့ပဋ္ဌာန်းဒေသနာတော်ကိုစာပေကျမ်းထဲမှာအနန္တနယအဆုံးမဲ့နိစနစ်ဒီပါဝင်တဲ့အဆုံးမဲ့နိယာရှိတဲ့ဒေသနာတော်လို့လောကကြီးကလည်းကျဲဝန်းတယ်လို့ထိုလောကကြီးကိုဖြစ်စေတတ်တဲ့အကြောင်းတရားတွေအထောက်အကူပြုနေတဲ့အကြောင်းတရားတွေကလည်းမျိုးစုံအမတန်မှရှုပ်ထွေးပွေလင်းနေတဲ့အကြောင်းအကျိုးဆက်နွယ်ပြီးနေတဲ့သဘာဝတရားကြီးကိုဖြည့်ရှင်ဟောပြောဖို့ဆိုတာအလွန်တရာမှခဲနေတယ်ဘုရားပြန်ဆောင်ဟာလောကကြီးတစ်ခုလုံးရဲ့ဖြည့်ရှင်နိုင်ဖို့ခက်ခဲလာတဲ့အကြောင်းတရားအကျိုးတရားတွေတစ်ခုနဲ့တစ်ခုဆက်သွယ်ပြီးတော့အကြောင်းမျိုးစုံအကျိုးမျိုးစုံအပြန်အလှန်အကြောင်းကအကျိုးဖြစ်လိုက်အကျိုးကအကြောင်းဖြစ်လိုက်နဲ့အကြောင်းတရားတွေအကျိုးတရားတွေနဲ့ပွင့်လင်းရှုပ်ထွေးနေတဲ့လောကရဲ့သဘာဝကြီးကို34ပစ္စည်းအခြေခံထားပြီးတော့မြတ်စွာဘုရားဟာဖြည့်ရှင်းပေးတော်မူခဲ့။မြတ်စွာဘုရားဖြည့်ရှင်းပေးတဲ့တရားတော်မှပဲတရားတော်များကိုကြားနာပြီးတော့ဘယ်လိုသူမှုနဲ့သဘောပေါက်ဖို့ဆိုတာအမှန်တန်ခဲမှဘုန်းကြီးတို့လည်းဒီပဋ္ဌာန်းကျမ်းကြီးကိုလေ့လာပြီးတော့ဟောပြောရဲဆိုတဲ့တရားမှလည်းပဲပဋ္ဌာန်းကျမ်းကြီးကအနန္တတို့ရှင်းသမျှအလုံးစုံကိုဟောကြားတာမဟုတ်ပင်လယ်ကမ်းကြီးသွားပြီးတော့ပင်လယ်ဆိုတာဒါပဲလို့လက်ညှိုးညွန်ပြယုံတော့ဒီလောက်ပဲတတ်တယ်အေးပဋ္ဌာန်းဆိုတာဒါမျိုးပဲဒီလိုဟာမျိုးကိုခေါ်တယ်လို့နမူနာသဘောလောက်ပြောရတာမျိုးဖြစ်ပါတကယ်ပဋ္ဌာန်းတရားတော်ကြီးရဲ့အတိတ်နဲ့ကတော့ယသောဘုရားသခင်ကိုရမြတ်တိလာနေအတိန်နဲ့ရဲ့အတိုင်းတာပမာဏကိုပြတ်တာနိုင်မှာဖြစ်ပါတယ်။ဤတကြောင့်လို့ပဋ္ဌာန်းမြတ်ဒေသနာကိုဟောရိဓမ္မယုံကြီးပေါ်မှာငါးမြတ်တိတိသခင်ကဟောခဲ့ပြီးပြီ။အခုဒီကနေ့ဟာပဋ္ဌာန်းမြတ်ဒေသနာအပိုင်း6လို့ဒီလိုမှတ်ရပါဘုန်းကြီးတို့24ပစ္စည်းတစ်ခုစီတစ်ခုစီရှင်းပြီးတော့ဟောတာအဲ့ဒါလို့ဟောတဲ့အချိန်မှာပစ္စယနိဂေသလို့ခေါ်ရဲ24ပစ္စည်းကိုမခြင်းမကျဲချက်ဖွင့်ပြီးတော့ပြတဲ့အခန်းကိုအဓိကပဏ္ဏထားပြီးတော့ဟောကြားခဲ့တယ်ထိုပစ္စယနိဂေသအခမ်းနဲ့ခသစဉ်တူပြီးသူပိဿယနေရိသအခမ်းနဲ့ကျေဝေါနဲ့ပညာဝါဒကိုလည်းပဲတစည်းတစောင်းနှမ်းကြည့်ပြီးတော့ထိသွင်းပြောကြခဲ့ပါပိဿယနေရိသနဲ့ပညာဝါဒဒီကန္တ200ဟာပိဿယနေရိသကအကျဉ်ပညာဝါဒကအကျယ်လို့ဒီလိုနားလည်ရအဲ့တော့သိအကျယ်ကြီးလည်းမဖြစ်ရပါအောင်သိပြီးတော့အချင်းကြီးနဲ့မဖြစ်ရတော့အောင်မဖြစ်ရနေအောင်ပဋ္ဌာန်းတရားကြီးရဲ့သဘောဝါကိုအနည်းငယ်ရိပ်ရှားမိအောင်တို့ရဲ့နေစဉ်ဘဝပဋ္ဌာန်းတရားကြီးနဲ့ဘယ်လိုဆက်သွယ်နေတယ်ဆိုတာကိုသိရှိနားလည်အောင်ဘုန်းကြီးတို့ကြိုးစားပြီးတော့ဟောဟေတုပစ္စယောကနေစတဲ့ပြီးတော့ဟောခဲ့တာဥပနိဒယပစ္စယောတိအောင်ရှင်းလင်းဟောပြပြီးသားဖြစ်ပါတယ်အခုဒီကနေ့ည
ปุริสาดะปิเสโยสาโอภาวะยะมันนังกามารอประธานเตียรอประธานเตียรอเนี่ยမြန်မာပြည်ကတရားဓမ္မနိုင်စားတဲ့လူလူတွေအဲ့ဒီဓမ္မရင်းနှီးတဲ့ပဋ္ဌာန်းတရားကြီးဟာအမတမခက်ခဲတယ်လေးနဲ့တယ်လို့ဆိုတော့ပဋ္ဌာန်းတရားကိုရွတ်ဖတ်ပူဇော်တဲ့ပုဂ္ဂိုလ်တွေလည်းပဲရှိကြ။အေးအတမဆိုင်ပဋ္ဌာန်းပွဲတွေနဲ့ရွတ်ဖတ်ပူဇော်နေကြတာလည်းပဲကြားမှုရတယ်။တချို့ကလည်းအန္တရာယ်ကင်းဆိုပြီးတော့24ပစ္စည်းကိုရွတ်နေကြတာလည်းရှိမှာပေါ့နော်။အဲ့ဒီချိန်မှာဘုရားမြတ်စွာရဲ့ကြီးရွယ်ချက်အတိုင်းဟောဒီ24ပစ္စည်းဘုန်းကြီးတို့တဘဝတဏိတာဘဝတဏိတာမှာ24နာရီရှိ24နာရီလုံးလုံးမှာ24ပစ္စည်းနဲ့စခန်းသွားနေကြအဲ့ဒီ24ပစ္စည်းမိမိတို့ဘဝမှာဘယ်လိုဆက်သွဲနေတယ်ဆိုတာကိုသိရှိနားလည်ဖို့ဒီကနေ့ပုရိသတာပစ္စယောစကလုံးရဲ့အတိတ်တွေကိုရှင်းဥစွာရှင်းရပုရိသတာပုရိဆိုတာရှင်းဥစွာကြွတင်ပြီးတော့ဆိုတဲ့အတိတ်တွေသာတာဆိုတာဖြစ်နေနေတဲ့ပစ္စယအကြောင်းတရားရှင်ဥစွာကြွတင်ပြီးတော့ဖြစ်နေနေတဲ့အကြောင်းတရားလို့အကြောင်းတရားတစ်ခုကအကျိုးတရားတစ်ခုအကြောင်းတရားကအကျိုးတရားကိုထုတ်လုပ်တဲ့အခါမှာအကြောင်းတရားကအကျိုးတရားတဲ့ကြွတင်ဖြစ်နေနေတာရှိတယ်အကြောင်းတရားကအကျိုးတရားတဲ့နောက်မှာဖြစ်တာရှိတယ်အကြောင်းတရားနဲ့အကျိုးတရားဟာဗျိုင်းတူဖြစ်နေတာရှိတယ်ဒါကြောင့်မလို့24ပစ္စည်းရဲ့မှာပုရိသာတာဆိုတာရှိတယ်လို့ပစ္ဆာသာတာအကြောင်းတရားကအကျိုးတရားနဲ့နောက်မှာဖြစ်လာဒါလည်းရှိသဟသာတာအကြောင်းတရားနဲ့အကျိုးတရားကဖြိုင်းပြီးဖြစ်လာတယ်ဆိုတာလည်းရှိအခုပုရိသာတာဆိုတာတော့ကြိုးတင်ဖြစ်နေနေတဲ့အကြောင်းတရားတဲ့ကျွတင်ဖြစ်နေနေတာတွေဘယ်မှာရှိတာတုန်းဆိုခွန်ကြီးတို့ခန္ဓာမှာပဲရှိတာတည်းခွန်ကြီးတို့ခန္ဓာနဲ့ခွန်ကြီးတို့ပတ်ဝန်းကျင်မှာရှိအဲ့ဒါလို့ကျွတင်ဖြစ်နေပြီးတော့အကျိုးတရားတွေကိုထောက်ခုပြုနေတယ်ဖြစ်ပေါ်စေတယ်အကြောင်းတရားဆိုဒီမှာဖြစ်စေတာလည်းအကြောင်းတရားပဲအကျိုးတစ်ခုကိုထုတ်လုပ်ပြီးတော့ဖြစ်စေတဲ့အကြောင်းတရားကိုလည်းအကြောင်းလို့ခေါ်တယ်ဖြစ်စေတာမဟုတ်ဘဲနဲ့ဖြစ်ပေါ်နေတဲ့အကျိုးတရားကိုထိမ့်သိမ့်တာထောက်ကူပြုနေတာဟာလည်းပဲအကြောင်းတရားပဲဖြစ်စေတဲ့အကြောင်းတရားတည်ရှိစေတဲ့အကြောင်းတရားလို့ဒါကြောင့်မို့ယေရှုပြုတယ်ယေရှုပြုတယ်ဆိုတဲ့နေရာမှာဖြစ်စေတည်စေဤနှထွေခေါ်လေယေရှုပြုလို့ဘာသာဒီကကျမ်းစာတွေရေးထားတယ်တောင်မြတ်မဟာကဏ္ဍဆရာတော်ဘုရားကြီးကနားလည်တွေ့အောင်မှတ်တွေ့အောင်လင်္ကာလေးနဲ့ပြီးတော့ဖြစ်စေတည်စေဤနှထွေခေါ်လေယေရှုပြုပထမပစ္စည်းတွေကယေရှုပြုတယ်ဆိုတာဖြစ်ပေါ်လာအောင်ကျေးဇူးပြုတာကတခုတည်ရှိနေအောင်ကျေးဇူးပြုတာတခုအဲ့ဒီနှခုနဲ့ကျေးဇူးပြုအဲ့လိုကျေးဇူးပြုရတဲ့အကြောင်းတရားတွေအကျိုးတရားမဖြစ်ခင်ကကျိုးတင်ဖြစ်နေပြီးတော့အကျိုးတရားတွေကိုဖြစ်စေတယ်တည်ရှိစေတယ်ဆိုတဲ့အကြောင်းတရားမျိုးကိုပုရိသတာပစ္စယောလို့
ကဲဒါဖြင့်လူရဲ့ခန္ဓာကိုယ်နဲ့ပတ်ဝန်းကျင်ထဲမှာရှားကြည့်ရပုရိသကကျွတင်ဖြစ်နေပြီးတော့ကျေစုပြုနေတယ်ဆိုတာဘာတွေလဲစာလုံးပြောတော့ကိုယ်နဲ့အနှံ့ဝဲနေတယ်လူတိုင်းလူတိုင်းမှာအယစကားနဲ့ပြောရအောင်မျက်စိရှိတယ်နားရှိတယ်နှာခေါင်းရှိတယ်လက်ရရှိတယ်ကိုယ်ကာယရှိတယ်ဉာဏ်စီကိုအမိပြုပြီးတော့မြင်သိစိတ်တွေဖြစ်တယ်။နားကိုအမိပြုပြီးတော့ကြားသိစိတ်ဖြစ်ရတယ်။နှာခေါင်းကိုအမိပြုပြီးတော့နာမ်သိစိတ်ဖြစ်ရတယ်။လျှာကိုအမိပြုပြီးတော့လျှာသိစိတ်ဖြစ်တယ်။ကိုယ်ကာယကိုအမိပြုပြီးတော့ထိသိစိတ်ဖြစ်တယ်။ဒါရအချိန်ပြည့်ဖြစ်နေတာ။တခုပဲဖြစ်တခုဖြစ်နေမှာပဲခုတရားနာနေတဲ့အချိန်လေးမှာပဲကြည်အောင်လေအတန်ကြားနေရင်ဈာတိစိတ်ဖြစ်နေတာအေးထိုင်နေတဲ့နေရာကထိုင်ရတာကြာလို့မာမာအောက်ကနေပြီးတော့ဟုတ်လားမာတဲ့အတွေ့အထိကိုကြည့်လိုက်လို့ရှင်ဒါထိပ်ပြီးစိတ်ဖြစ်တာပါဒီထဲမှာပဲကိုယ့်ရဲ့ခံတွင်းထဲကအရသာတစ်မျိုးပေါ်လာလို့ရှိရင်ဒါအရသာသိစိတ်တစ်မျိုးဖြစ်လို့အေးတရားနာနေရင်အနတ်တစ်မျိုးရလာလို့ရှိရင်လည်းပဲဟောနတ်သိစိတ်ဖြစ်မှာကိုယ်မျက်စိဖွင့်ထားလို့မြင်ရလို့ရှိရင်လည်းမြင်သိစိတ်တွေဖြစ်နေတယ်တရားနာနေတုန်းကပဲဒီတဘာဝတရားတွေမိမိတဏ္ဍာမှာဖြစ်နေရဲ့ဆိုတာအာရုံတတိထားမိကြတယ်အဲ့ရဖြစ်နေစာလို့ပြောမယ်ဆိုရင်မျက်စိဆိုတာစက္ခုပတ္တာရုပ်လို့ခေါ်တယ်အာယတနနာမည်နဲ့ပြောလို့ရှိရင်စက္ခာယတနစက္ခုအာယတနရူပယုံလို့ခေါ်တဲ့အစင်းအာယုံလေးကိုခံယူနိုင်စွမ်းရှိတယ်။သို့မဟုတ်အစင်းအာယုံလေးရဲ့ပေါ်လွင်ထင်ဟရဖြစ်တယ်။အရိပ်လားထင်တဲ့မျက်စိအကြည့်ဓာတ်ကလေးစက္ကုပ္ပတာကတော့ခေါ်တယ်။အဲ့ဒီအကြောင်းလေးကိုပြောလူတိုင်းလူတိုင်းကမျက်စိအကြည့်ဆိုတဲ့စက္ကုပ္ပတာအာယုံလေးရှိတယ်။အဲ့ဒီစက္ကုအကြည့်ထဲမှာမြင်စရာအာယုံလေးလာပြီးတော့အရိပ်ထင်လိုက်တာနဲ့တကြိမ်နဲ့မြင်သိစိတ်ဆိုတာဒီပေါ်လာတယ်အခုပြောမှာကမြင်စရာအာယုံလေးလာပြီးတော့ထင်ပေါ်တဲ့စက္ခုပတ္တာရုပ်ကမြင်သိစိတ်ကလေးကိုမြည်သည့်စွမ်းရည်တတ္တိတွေနဲ့ထောက်ဖို့ပြုနေတယ်လေဆိုတာဒါပုရိသတတ္တိသမန်ဆိုလို့ရှိရင်မျက်စိရှိမြင်လိုက်တာပဲမြင်လို့ရှိရင်မြင်သိစိတ်ပေါ်လိုက်တာပဲဒါတော့မသိဘာတတိဘာဆိုင်တတိနဲ့ဘယ်ပစ္စည်းနဲ့ခြေစပြုတယ်ဆိုတာရသော်ဘုရားထောက်ဟောကြားတဲ့တရားတော်ကမှသိလို့ရတယ်အဲ့တော့မြတ်စွာဘုရားကရူပယုံဆိုတဲ့အစင်းအာယုံလေးလာပြီးတော့အရေးထင်တဲ့နေရာလေးဟာမြင်သိစိတ်ဖြစ်ဖို့ရာအတွက်ကြိုတင်ပြီးတော့ပေါ်နေတဲ့အကြောင်းတရားလေးလို့ဒီလိုခေါ်တာပုရိသတ္တပစ္စည်းလို့ဒီလိုပြောကြိုတင်ပြီးတော့ပေါ်နေတယ်ဆိုဘောက်ကြိုတင်ပြီးတော့ပေါ်တယ်လေအတိုင်းအတာတစ်ခုပဲနိုင်ပိုင်းကြိုတင်တာလားသို့မဟုတ်လပိုင်းကြိုတင်နေတာလားသို့မဟုတ်နှစ်ပိုင်းကြိုတင်နေတာလားမေးစရာရှိတယ်ပေါ့အရာခသိဟာအလုံးစုံဝဘပိဒသင်္ခါရတရားအရာခသိဟာထာဝရရွေရှားနေတယ်ဆိုတာအဘိဓမ္မာသင်ပူးတဲ့ပုဂ္ဂိုလ်တွေသိလိမ့်မယ်လူတွေရဲ့တဏ္ဍာမှာစက္ခုပတ္တာရယုတ်ကလေးဟာကံ့ညောင်ဖြစ်လာအဲ့ဒီကံ့ညောင်ဖြစ်လာတဲ့စက္ခုပတ္တာရယုတ်ကလေးသည်
စိတ်တခုစိတ်တခဏလို့ခေါ်တယ်စိတ်ရဲ့ဖြစ်တည်ပြက်ဒီခဏငယ်သုံးခုမှာဖြစ်တဲ့အခိုက်ကလေးမှာလည်းပဲစကုပ္ပဒါရယုတ်ကလေးတွေဖြစ်လာတယ်တင်းနေတဲ့အခိုက်ကလေးမှာလည်းပဲစကုပ္ပဒါရယုတ်ကလေးဖြစ်နေတယ်ပြတ်သွားတဲ့အချိန်ပိုင်းမှာလည်းပဲစကုပ္ပဒါရယုတ်ကလေးကဖြစ်နေတယ်ဒါစိတ်နဲ့ပြောတာစိတ်နဲ့ပြောတာ ตามมาเปล่าเหมือนสมมุติเราเปล่าเหมือนสมมุติสักขุปตาราเยตุลีโกกันเตยะก็ทุ้ลุไล่ได้เฉยมาสักกัมมละกะละสะอติติဖြစ်နေတယ်ဒီလိုမှာสักกัมมละสักขุปตาราเยตุลีอติติအများအားဖြစ်နေတယ်ဒါဖြင့်အတိအတိတွေဖြစ်နေရင်အဟောင်းတွေကခေရောက်ပုံနဲ့ သင်္ခါရရဲ့ဘောတရားအရာစိတ်ကခဏ18ချက်များသာအသက်ရှိနိုင်တယ်ဖြစ်လိုက်တဲ့စက္ခုပ္ပဒါရယုတ်လေးအသက်တန်းနေစိတ်နဲ့တိုင်းတာကြည့်မယ်ဆိုရင်စိတ်82ချက်သို့မဟုတ်ခဏငယ်50တစ်ချက်သိလွယ်အောင်ပြောလို့ရှိရင်စက္ကန့်50တစ်စက္ကန့်လို့ပြောတယ်ပြော ဒါတိလွယ်အောင်ပြောတာ52ခန်းနဲ့ပို့တူနိုင်နေတယ်เนาะအမှန်တမ်းမှစိတ်ကမြန်လေးတွေ့တာအဲ့တော့အသိဖြစ်တဲ့သက္ကုပ္ပဒါရယုတ်ကလေးဟာ52ခန်းအတိုင်းအတာလေးတောက်တင်ဒီထက်ပြီးတော့ပျက်စီးသွားပျက်စီးသွားတယ်ဆိုဘယ်ရောက်သွားလဲလုံးဝပြောင်းသွားလုံးဝပျက်စီးသွားနောက်ထပ်အသိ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 တွေကတော့ ဒလဇတ်ဖြစ်နေတာ။အေးခေါင်းကြီးတို့တွေ။ဟောဒီမျက်စိအကြည်ကလေးစရလာတဲ့အချိန်ခါနေပြီးတော့ဒလဇတ်ဖြစ်နေတာလေစဉ်းစားကြည့်။ပထမဆုံးဖြစ်တဲ့စက္ခုပ္ပဒါရာလေးစိတ်ကခဏစိတ်ရဲ့ခဏစက္ခုနှစ်ချက်ပြည်တာနဲ့ချုပ်သွားပြီ။ဒုတိယဖြစ်တဲ့ဟာလေးကနောက်ထပ်ဆက်နေတယ်။တတိယဖြစ်တာလေးကဆက်နေတယ်။ ဩစင်စက်မပြတ်ဖြစ်နေတာလေဒလဇတ်ပဲဖြစ်လာပြီးရင်လည်းပဲသူ့တက်တန်းအလျောက်ပျောက်ကွာပျောက်ွယ်သွားနေတာမြစ်ကြီးကိုသွားပြီးတော့ကြည့်လိုက်တယ်ဆိုရင်မြစ်ရေဟာတသွင်းနဲ့စီးတော်တော်လေးအေးဒုငငယ်တော့ကလည်းဒီပြစ်ကြီးလေးရေတွေစီးနေတာဒီကနေ့လည်းရေတွေစီးနေတာပဲလို့ဒီလိုပဲမြင်ရမှာ ဒီရေတော့ပဲလို့ထင်လိုက်ဒီစက္ခုပ္ပဒါရယုတ်လေးဟာတို့ငယ်ငယ်ကမျက်လုံးရလာကြတဲ့ဟိုကဒီစက္ခုပ္ပဒါရယုတ်လေးဟာဒီတိုင်းပဲလို့ဒီလိုထင်ရသို့တော့မြည်စီးတဲ့ရေစီးတဲ့ပုံပြီးတော့လျှင်ရတဲ့နှုံနာနဲ့စက္ခုပ္ပဒါရယုတ်လေးဟာအသိအသိဖြစ်ပြီးတော့ပျက်စီးနေတာ ထာဝရပြောင်းလဲနေတာသို့တော့အလားတူတွေထပ်ပြီးတော့ဖြစ်နေတဲ့အတွက်ကြောင့်လူတွေကတတိပဋ္ဌာန်နိုင်ဘူးတတိမဘူးမမြင်နိုင်ဘူးပေါ့အေးအဲ့ဒီစက္ခုပ္ပဒါရယုတ်ကလေးဟာဘယ်စက္ခုပ္ပဒါရယုတ်ကမြင်သိစိတ်ကိုစက္ခုပ္ပဒါရယုတ်ပေါင်းရောများစွာရှိတယ်နော်စိတ်တဲ့ခဏတစ်ချက်တိုင်းစိတ်တဲ့ခဏချက်တိုင်းချက်တိုင်း ခန္ဓာတိုင်းခန္ဓာတိုင်းမှာစက္ခုပ္ပဒါရယုတ်တွေအတိတ်အတိတ်အဖြစ်နေတာအဲ့ဒီအတိတ်အဖြစ်နေတဲ့စက္ခုပ္ပဒါရယုတ်တွေဘယ်စက္ခုပ္ပဒါရယုတ်ကမြင်သိစိတ်ကိုဥရိစာတ္တတ္တိနဲ့ခြေစွပ်ပြုနေတာလဲဘယ်စက္ခုပ္ပဒါရကိုဥရိစာတ္တတ္တိလို့ခေါ်မှာလဲဆိုတော့မြင်သိစိတ်ဖြစ်တဲ့ဝိသိစိတ်ဆိုတာရှိ မြင်သိစိတ်ဖြစ်တော့မယ်ဆိုလို့ရှိရင်ဆိုပါစို့ဘုန်းကြီးတို့ process တွေတစ်ခုဖြစ်စဉ်တွေတစ်ခုစဉ်းစားကြည့်အောင်ဒီဖြစ်စဉ်ကစာဝေတ္တံဘောဓုတအရာတာမန်နဲ့တော့မမြင်နိုင်ဘူးပေါ့စာဝေတ္တံဘောဓုတအရာပြောရဖြစ်စဉ်တွေတစ်ခုရှိဖြစ်စဉ်ဆိုတာအစမဟုတ်ဘယ်ဟာပဲဖြစ်ဖြစ်ဖြစ်စဉ်ရှိတယ်နော် မျိုးစိတ်လေးတစ်ခုမြေပေါ်မှာချဆန့်လိုက်လို့ရှိရင်နှစ်ပတ်လောက်နေသုံးပတ်လောက်နေအညောင်းထွက်လာတယ်ဆိုတော့ဝုန်းတိုင်းထွက်လာတာမဟုတ်ဘူး
ဒီကနေ့စိုက်လိုက်တဲ့မျိုးစိတ်တွေကလက်ထင်ကကြတော့အခြေနေလေးတနေပြောင်းတယ်ဟိုတပက်ခါကြည့်လိုက်အခြေနေပြောင်းတယ်တနေ့ပြီးတနေ့ပြီးတနေ့ပြောင်းလာတာနှစ်ပတ်သုံးပတ်ကြာတဲ့ခါညောင်လေးထွက်လာအဲ့ဒီညောင်ကလေးကဝုန်းကနေပေါက်ထွက်လာတာမဟုတ်ဘူးအခြေနေလေးတွေအဲ့ဒါ ဆိုတော့ယစီလေးဖွင့်လိုက်လို့မြင်စရာအာရုံကခဏကယစီအကြည်လေးမှလာပြီးတော့ထင်ဟပ်တယ်အဲ့ဒီထင်ဟပ်လိုက်တဲ့ရူပါယုံလေးကိုထင်ဟပ်နဲ့ထင်ဟပ်ခြင်းစိတ်ကမမှတ်နိုင်ဘူးမမှတ်နိုင်သေးဘူး ရူပယုံကိုစက္ကုပ္ပတာရနဲ့ရူပယုံကိုဆုံမိတဲ့အခိုက်ကလေးရတယ်မထင်မှတ်နိုင်မမှတ်နိုင်သေးဘူးဒီရူပယုံကိုတတိပြုမိတဲ့စိတ်ကမပေါ်သေးဘူးငကုံကဖြစ်နေတဲ့ဘဝင်စိတ်တွေကဖြစ်လိုက်တယ်အဲ့တော့အနည်းဆုံးအောက်ထစ်ဆုံးထင်ရှားလိုက်တဲ့အချိန်မှာဖြတ်ကျော်သွားတဲ့ဘဝင်စိတ်တစ်ခုဖြစ်တာ အဲ့ဒီဘဝင်စိတ်လေးဟာဒီမျက်စိထဲမှာထင်လာတဲ့အာယုံနဲ့ဘာမှမသက်ဆိုင်ဘူး။သူ့အာယုံနဲ့သူပြေးနေတဲ့စိတ်ကလေးသို့သောမျက်စိနဲ့ဒီဘဝင်ဆုံလိုက်တဲ့အခိုက်ကလေးမှာသူကမြင်တဲ့စိတ်ကလေးကမပေါ်နိုင်သေးဘူး။မပေါ်နိုင်တော့လက်ရှိဘဝင်စိတ်တစ်ခုကဖြတ်ကျော်သွားတယ်။တစ်ခုဖြတ်ကျော်သွားတယ်။အဲ့ဒီဖြတ်ကျော်သွားတဲ့ဘဝင်လေးကိုအတိတ်ကဘဝင် ပါစဝင်ကတလို့အတိတ်ကအဲ့ဒီနောက်ထပ်ဒုတိယဘဝင်စိတ်လေးတစ်ခုဖြစ်လာအဲ့ဒီဘဝင်စိတ်ကလေးဟာအာယုအတိတ်ကြောင့်လှုပ်ရှားရိမ့်ရိုင်လာတဲ့သဘောရှိလို့သူ့ကိုဘဝင်ကသာသနာလှုပ်ရှားတဲ့ဘဝင်လို့ခေါ်တယ်နောက်တတိယဘဝင်စိတ်ကလေးကြတော့ပြတ်သွားတဲ့နောက်အတိတ်ထိလာတဲ့အတိတ် ထင်းလာတဲ့အာယုံရဲ့ဆွမ်းအားတိုက်ခတ်မှုဆွမ်းအားကြောင့်ဘူလာကဖြစ်နေတဲ့ဘဝင်စိတ်ရဲ့အရင်ဟာပြတ်တောက်သွားတယ်အဲ့ဒီပြတ်တောက်သွားတဲ့ဘဝင်စိတ်လေးကိုဘဝင်မှုပစ္စည်းလို့ခေါ်ကြည့်အနည်းဆုံးဘဝင်သုံးခုဖြတ်ကျော်ပြီးတော့မှဒီရူပါယုံလေးကိုထင်းလာတဲ့မျက်စိထဲမှာပေါ်လာတဲ့အရှင်အာယုံလေးကိုသိတဲ့စိတ်တွေကလာတာအဲ့တော့ သူကဘယ်အချိန်မွေးဖွားလိုက်တာတော့ဆိုတော့ရူပါယုံလေးနဲ့စက္ကုပ္ပတာကဆုံလိုက်တယ်မျက်လုံးလေးနဲ့မြင်စရာအာယုံလေးဆုံလိုက်တယ်အဲ့ဒါစတင်မွေးဖွားခြင်းနဲ့အဲ့ဒီရူပါယုံလေးနဲ့ဒီမျက်စိအကြည်လေးနဲ့ဆုံလိုက်တဲ့အချိန်မှာအဲ့ဒီဆုံလိုက်တဲ့အချိန်မှာဖြစ်တဲ့မျက်စိအကြည်ယုံလေးဟာဥရိစာတတ္တိပဲမြင်သိစိတ်ရဲ့ဥရိစာတတ္တိ အကြောင်းပြန်။ကြံတဲ့မြင်သိကြံတဲ့စက္ကုပ္ပတာရုပ်တွေမျက်စိအကြည်တွေကိုမပြောလို့။နောက်မှဖြစ်တာတွေလည်းမပြောဘူး။သူ့ရဲ့အရင်ဖြစ်နေတာတွေကိုလည်းမပြောဘူး။အတိတဘဝင်ဆိုတဲ့စိတ်ကလေးနဲ့ဉာဏ်ယူဖြစ်လာတဲ့စက္ကုနဲ့ရူပါယုံဆုံလိုက်လို့မျက်စိနဲ့အရှင်အာယုံလေးဆုံလိုက်တဲ့အချိန်လေးမှာစက္ကုပ္ပတာရုပ်ကလေးဖြစ်လာတဲ့စက္ကုပ္ပတာရုပ်အဲ့ဒီစက္ကုပ္ပတာရုပ်ကလေးသည် ဒီသူကစိတ်ကနှခုနောက်စောလို့ဆိုရင်အတိတဘဝင်ဆိုတာတစ်ခုဘဝင်ကဆန္ဒနာလှုပ်ရှားတဲ့ဘဝင်ဆိုတာတစ်ခုပြတ်တောက်သွားတဲ့ဘဝင်ဝင်မှုပစ္စည်းဆိုတာတစ်ခုအဲ့ဒီနောက်မှာထင်ဟပ်လာတဲ့ရူပါယုံလေးကိုဆင်ကျင်တဲ့အပြစ်စားတော်တော်ဝိသန်းစိတ်ဆိုတာပေါ်တယ်အနည်းဆုံး ဟောဒီ၄ခုလောက်ပေါ်ပြီးတော့မှစက္ကုဝိညာဉ်ဆိုတဲ့မြင်သိစိတ်ကလေးရလာတာ။ဒါ process လို့ခေါ်တယ်။လူတွေကတတိထားမိတာအဲ့ဒီအချိန်မှာမြင်လိုက်ပြီဆိုရင်ဒါတော့မှပဲတကယ်စိတ်အာယုံနဲ့တိတာမဟုတ်သေးဘူး။မြင်သိစိတ်ကလေးပေါ်တာအဲ့ဒီအချိန်မှာပေါ်လိုက်တယ်။ဒါဖြင့်မြင်သိစိတ်ကလေးတဲ့သူကဘလောက်စောလို့စက္ကုပ္ပတာရုပ်လေးကဘလောက်စောလို့ဆိုတော့
Adija bawa ini, bawa ini asalnya, bawa ini bukti sehera, bisa dalam wajah. Sejak mana dia sah? Era ujaran, puri sada, siapa pun yang sekru petara yang beri, sekru yang sekru Yesus juga. Era di mana itu bapa punya ada kan? Abi ramah dengan wujud bayar pun nama ya. Vidhivai ma sechya sende kuru nāvaya jenyo piyomasu. Pāli lu piyomare kājaro, pāli ne ma yendi re pokuri ma, kai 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 kong kuru. Ewa, pāvien seishura, mūlā vridhari seku ve khora. Mūlā vridhari seishura, yasika mienne ayo nele ma saimu, nāra jāre atā nele ma saimu, kanye se ho ne, ตู้มันตะโกก็อยู่ท่าได้อายุเนี่ยตัวนี่ด้วยจิไล่บ่เอี่ยวนี่ได้สึกตัวปู่พี่แล้วเทียนช่างพอเห็นสึกสรอ่ะเอี่ยวนี่ได้สึกอายุอติเนี่ยไม่ใส่ทั่วตัวนี่เอริตู้ว่าตัวนี่ได้สึกกระเดะอ่ะอายุอติเหมือนกันเลยสึกแปะจัดออกไปจัดออกไปอายุอติเนี่ยอลุโลได้สึกไปพอล่ะดีตะโกนี่ก็ปัดอ่ะ เออรูปายุเนี่ยญัสสิกะญินเสยอายุเนี่ยญัสสิอฉีสิกขะลีตั้วซุ่มไล่เนี่ยคําอ่ะอดีตภวินสุเรสิกขะลีตะคู่อ่ะผิดดีเป็ดขณะไงต้องเนี่ยเป็ดตัวตุเป็ดตัวละเนี่ยเดี๋ยวนี้นอกถ้าภวินก็สลนะสุเรภวินสิกขะคู่ทับปอล่ะตูแลต้องเจ็ดเนี่ยเป็ดตัวนอกถ้าภวินรูปวิเศษะสุเร ปวงเสยตัตติยะปวงเสยปอล่ะตูแลเป็ดปอเอริปวงเสยตรงนี้ที่หัดลาได้อายุเนี่ยบ่มาไม่ตัดสายไม่ตีแล้วไม่ตีคือว่าที่อายุรู้ตรีมันสรุปแล้วไอ้เปอนี่ดีเลยสาธิรโดนน่ะแต่จะมานูรู้เป็นสาธาระวิสังญัสสิกะแท้ล่ะได้อายุรู้สัญญะเนี่ยใส่สุ Attending consciousness. Ayo adhikku, attention loka, aise pola. Eri se po bhile nama bhaporo, sekhu vinyin se, miyandhi se sa pola. Miyandhi se pola bhiyin bhapola rasa, namade sae chule, eri ayo lo lekha maide se po bhi. Lekha na se po bhiyin, maale sura gu, sondane tandirana se pola. Tadi dengan si kopi dia kajar paporos, ayo ye terbawa. Kau saya susun. Bocor sudah si pola. Bocor sudah mencari hobi mendorong apa sahaja. Tulen attention ni. Eri si di pola bila nama tuan sahaja cini dekut bila. Eri nama. Asing ahong net chitin sik, zho sik yo koi. Zho sik ka, yuya ahing ma, chok kone jing ko la. Zho sik ha, di ayong net alolo de sik, ayong ye yada, dritjo miyada sik. Kudu chitin le chitin le, akudu chitin le chitin le. Hoto sik ye, kudli je daime, kudu chitin chitin le, akudu chitin chitin le, miyane ahing le. Zho sik kone kuchin. สองสิ่งนี้เลยขาดจากเราเอเชียนอาหงนอกนอกกันนี่ไล่ปลาตัวเนี่ยพวงเส้นนักคู่ไปที่พวงงาดูคอยเอริพวงเส้นตัวเราหนังแม่อดีตปีนาเลยจะได้อยู่เนี่ยแต่แกก็พวงเส้นจูสิเอริจะได้อยู่เส้นนักคู่พิลัยเดียขาดจากเราคนนั้นก็รูปายุงลีเอตตันหะยศีเรามาเทียนนาเรออายุงลีเอตตันหะสิ่งที่คณะสักคนจะเป็นสิ ที่เรื่องที่สัตว์ตัวนี้อ่ะตุ๊กตาดังสีก่อนเอ็มมาชอบโอ้สิ่งสักคนเดียวเช่นมันยศีเรามาปอล่ะมาเจนปอล่ะเนี่ยเทียนฮับปอล่ะนั่นแหละรูปายุนิเตตันหาอดีตเราเป็นประมาณเนี่ยอุปปัตติอดีตเราเป็นอุปการณ์มาพิพอล่ะเนี่ยพิษามาอุปปัตติเนี่ยที่รูปายุนิหาดุติยะจารายุสิ่ง
ชุบเด็ดขาดเพียงแค่ขณะมาเพียงดูชุบแต่สิ่งที่สิ่งเหล่านั้นเนี่ยอะคุปยอมไหมผู้ริษัทได้พิสูจน์แล้วแต่ช้าหาดูมันยอมบุรุษบางอย่างนี้ก็เส้นอายุนี้ก็ยศีเดมาเทหันนาเลยไอ้ที่เทหันนาเนี่ยยศีจีอยู่เลยจังหวะ ไอ้ที่เมื่อสิ่งที่อยู่ในบีเบลุงาที่อยู่ในติงบอมยาสว่าตั้งบอมยาสว่าสิ่งที่อยู่ในเด็กนั้นเบลุงาที่อยู่ตรงนี้อดีตได้บอกว่าเนี่ยยายวิโรพิลาเนี่ยที่อยู่ในไอ้ที่อยู่ในอดีตได้บอกว่าเหมือนกันสันนิษฐานว่าเป็นคนที่เสียดายเป็นสัตว์เราเป็นสัตว์เราเสียงเล็กตัวก็สอนสักครู่เองมันพิเศษเลยจริงสอน สิ่งที่ขณะเลี้ยงสอนไอ้สิ่งที่ปัญญาเราอยากเลี้ยงมีมีที่เมื่อสิ่งที่เลี้ยงมีมีเนาะมีที่สิ่งที่เราพูดอ่ะพอที่เมื่อสิ่งที่อยากเลี้ยงมันเป็นผู้สูงสิ่งเมื่อสิ่งที่เป็นไหนเอาได้บอกสองจูรุสองโอรุไม่ใช่ดูสิสองนั้นเท่าไหร่ใช่ไหม สองจูสองโอ้กูมีอยู่อยู่สองนั่นเลยอะทัวร์โอเคเอ็งอะไรเว้ยเมื่อสิ่งที่อยู่กันเลยกูมีอยู่แล้วมันมีที่สิ่งสิ่งเอริเมื่อสิ่งที่อยู่กันเลยดีสิ่งที่ขนาดเลี้ยงเจ้าสอนลูกผู้เรียนสัตว์บ่อาลียะจุดเด่นมีดอกบัวฟ้าจาวเดียร์จุดเด่นมีดอกบัวเนี่ยจุดเด่นมีดอกบัวบีดอกอะไรสักวันยังสักกู ผู้เรียนสัตว์ตัดดินเนี่ยเชื่อสุดอยู่เลยจุดเด่นไม่ดีหรอกท้าวผู้อยู่เลยจังเดียร์เดียวแต่จะคู่เวชเนาะอันนี้อยู่เดียวเนี่ยดีจะคู่เอร่าโอ้โบราณยศว่าปัจจุบันนี้เรามาเซคเซคใครเดินนั่งเซคกูเวียนยันดาดูยา ดังตามยุทธการเนี่ยสัตว์มานำผู้เรียนสัตว์ได้พิเศษนะพิเศษอ๋อจริงหรอสักใครเรนนั้นมีสิ่งที่ลูกสุเรศกุปตาละโยกเลดีสักวิญญาณะดาดุยามีที่สิ่งลูกสุเรศกุวิญญาณะดังนั้นสักวิญญาณสิ่งเลี้ยงอะไรก็ การตามยุทธการนั้นทุกสกุลเวียนสิ่งเล็กเนี่ยเฉพาะเช่นแบบเช่นจารีธรรมนั้นสิ่งใดคนคุณดูอะไรก็ผู้เรียนจะได้พิเศษนะผู้เรียนจะได้พิเศษตัดดิบเช่นพิเศษอุปการะก็เจริญอยู่ได้ดีคนดีเสียงเสียงได้ดีพิบัติมีดีมาทำปฏิกรรมที่ดีกว่าเนาะเอ็งเอาคุณนั่นเลยยังมั้งพี่อาร์กสักใครจะนานลูกพอเลยเนี่ยสิ่งที่ ไอ้ที่สักใครจะน่าสนใจไม่ใช่จีรีดีสักวันยานาดานุยานานามิวเดกานิสัตตามานามิ่งดีสิมิ่งดีสิบอลาเดะมิ่งดีสิเคลียตัวที่คุณเรียนผิดผู้มิ่งดีสิเนี่ยเช่นเดียวกับผิดหลานเลยสิ่งที่คนคุ้นชินเลยพัฒนา วีรนาเตียนาศีรนาเกเกเกตาสิวเตเตมันเดนิการะคนละคุชิถ้าเราวีรมาเตียนยอมมาถ้าถ้าเรามาบาลุไม่ยากก็ยินดีเสียงมาอายุเนี่ยสักเท่าไหร่เราพัฒนาเป็นคนอายุเนี่ยอายุเราจุดจุดมีอายุเราวีรนาเป็นคนมาดันเดนาเตียนาเป็นคน ต้องสอบปีนั้นสิ่งนั้นคนอายุเด็กคนนี้จะต้องอะไรอีกอย่างหนึ่งคนเอ๊ะใช่ยันนั่นเดียร์เลยใช่ยันแต่ด้านใดที่ไหนอ่ะต้องบอกทับปีนี้เชื่ออ่ะแต่สุดท้ายสิ่งที่จะได้ชีวิตอายุประมาณมันลงตัวสิ่งนี้เนี่ยมันจะดีกว่าสุดที่สิ่งนี้เอริสิ่งนี้ตัวเดียร์เลยเนี่ยยันดีสักเดียร์เช่นเดียร์มีอยู่เช่นนั้น เป็นนักคุณศิษย์เอากันมีดีสิ่งเลยคือคุณเรียนแบบเชื่อตัวตัวประวัติเสด็จได้มาคนนักคุณศิษย์คุณคือสังเกตเดียวเองเอ็งวางลูกเดียวศิษย์คุณจะสู้หรือเปล่าเนาะ
สิกขุปองทาเนี่ยตะคู่เอริสิกขุปองทาเนี่ยตะมาวะเตยอ่ะที่ตะคู่ผิดเลิกทาเนี่ยเนี่ยตีใส่ดูขอได้สิกขุเอริสิกขุโหเนี่ยสิจีลึกสุดเลยสิกขุปะตาละยกเรงกะปุริสาจะตัดติเนี่ยเจตสุปิดามาดาเรียะหลุไรหลุไรมาอุจจงสิกะ ตลอดดีโลตีล่ะสิพญาอมตะยาตีนะติงาเมียนเนี่ยไปเจอจักมาเป็นเนี่ยงาเมียนเนี่ยสิอ่ะงาเมียนเนี่ยอธิสิทธิ์ก็ไม่ติดจิตเนี่ยสอดเนี่ยอธิสิทธิ์ขอได้ถ้าผู้ฤษณะตัดติยะสิอิจฉิเลิกะเนี่ยอธิสิทธิ์เลิกะผู้ฤษณะตัดติเนี่ยดีตะคู่เด้เนี่ยขอนี่ล่ะเนาะจันทสิทธิ์ติจองบ่ฮู้บ่มาจันทสิทธิ์ติพญาสิเป็นเออสักขุวิญญาณสิทธิ์เลิกะหมายถึงเนี่ยติ สักขุวิญญาณสิทธิ์เนี่ยมีสิทธิ์เลยอ่ะหมายถึงเนี่ยสิอจีรู้สุดเนี่ยสักขุปตาละสักขุวุฑุยกเลยมีอยู่อยู่แล้วก็เพียรถ้าเจ้าหมดเนี่ยสิทธิ์สิทธิ์เลยสักขุวิญญาณสิทธิ์เนี่ยมีอาภิเษกเนี่ยสิอจีสักขุปตาละยกเลยนี่ผู้ฤษณะปิสิเนี่ยจุติญีรพิเนี่ยเจตสุปตาละถ้าผู้เดียวน่ะ แต่แกก็ดูว่าทุ่งลงทางนั้นเลยสิทุ่งลงทางเราไม่เอาตัวทุ่งลงทางเราตัวตัวตู้บอกมาดีดีเดียวเพียงแต่ช้าเจ้าไม่ชี้เลยตู้ก็มาเมื่อเช้าสีโก้ตีไล่ได้ขามาสีดันทั่วละเนาะสีดันทั่วละสีดันอะไรก็ทั่วละสีดีได้เล็กก็ทั่วละเราสีเย็นอะไรก็ทั่วละ ตัวมูดีได้ดูว่าดูเสียชัดทำไมไม่รู้เยอะสีเย็นนั่นเองอ่ะชัดทำไมโอเคสีดีได้เล็กก็ชัดทำไมไม่เข้ากันหรอเอ๊ะชอบอยู่เว้ยพอดีสักครู่ปัตตาละจีอยู่คลีเดียเสียอายุเนี่ยไอ้ที่นักคือใต้ไล่เดียกขา พอดีเนียนดีใจเลยอ่ะแม่เนี่ยท่าไปเอาปอล่ะลงมาเนี่ยสิจะชี้กันเลยอ่ะนี่ท่าปอล่ะได้ท่าไปดูว่าได้ท่าลงมาเนี่ยสิอ่ะเส้นอายุเนี่ยอะไรเส้นอายุเนี่ยบ้านเนี่ยดูลงไปสิดีเด่นเนี่ยดูเลยโดนผมสิดีเด่นจบเด่นจบเด่นพอดูว่าดีไล่ลงมาท่าปอล่ะไอ้เราอู้บอกนี่นะ สักขุวิญญาณสิกขาเนี่ยอยู่เดียวเนี่ยสักขุวิญญาณสิกขาที่มีที่สิกขาเนี่ยฮะเป็นอายุน่าใกล้ใครลูกปอดเลยสุดาไม่เดียวเลยเนาะที่จะใช้อยู่เดียวเนี่ยเอสักขายดนาสักขุวิญญาณดาตุยาตันตังยุทธการเนี่ยสัตตมานาบุริจาระพิเศษนะพิเศษ สักครู่ก็ตาเราสุดเลยอจีโยมเลยดีมีดีใส่เนี่ยเชื่อเป็ดยาเดียวกูเรียนสาดตัดดีพิจิตรสุขีวันเลยจิตรสุขีเลยสักไอ้แก่เนี่ยนะเนี่ยสิอจีก็เลยเปียกตามไปสุดเนี่ยมีดีใส่เช่นไหนบ้างเช่นไหนเนาะตู้ไม่ใช่ตู้แล้วไม่ใช่ไหนตู้ใช่มาตู้ใช่เข้ากันอาจารย์เนี่ยอจูสุด ดูสิในโลกดูสิพระเจ้าตัวว่ามันยศสัพยาสิอะไรหรือเปล่าอิมัตเตเป็นตัวที่อิจฉาพอดีถ้าสิ่งก็ถ้าสิ่งถ้าไม่ใช่หัวไม่ใช่เด็กที่มันยศสิจีก็เลยสิ่งนี้ด้วยจอมยศสิ่งผิดตาเนี่ยยศสิพอลานัยนะไอ้ยศสิจีนี้เป็นยศสิ่งกูรู้จักแต่ที่เนี่ยเชื่อสิ่งที่ว่าเนี่ย ท่านอยู่ได้ครับเอ้าเนี่ยอายุยืนไปเลยผู้ริษณะตัดแต่ลุยเนี่ยเนี่ยแค่ขนาดโกงนะสมโกงแต่ไหวไม่รู้จะคุยยังไงเนาะเช็คเลยจะคุยได้ยังไงผู้ริษณะได้เช็คเลยจะคุยแกน่าจะคุยยังไม่รู้จริงจังถ้าน่าเลยรู้สิน่าไม่น่าเลยรู้ด้วยตัวน่าจะทำน่า ยศสิบีโดนน้าบ้าเลยน้ามาเนี่ยเป็นน้าอจีโยต้อนรับตาลายุสิ
ตถาปตาระอนาอจิตะตถาปตาระยุคคุมีปิ้วปิ้วอตังโกติเดตถาวัญญะเสจาติเสคลิปอนะไอ้ตถาปตาระยุคฉะนั้นแหละขณะเลยเว้ยอดีตบวงเนี่ยเปลี่ยนปิ้วขึ้นมาเนี่ยตถาปตาระยุคกูอยู่ว่าบ่อามิยาจุติปิ้วขึ้นมาตถาปตาระยุคกองตั้งมองมะสว่าชื่อได้แท้มั้ย อตันเนี่ยนาเนี่ยส่งไล่ได้เฉิงนี้มาธรรมบวรเสร็จขึ้นมาอดีตบวรเสร็จไอ้นี่เฉิงนี้มาผิดเนี่ยนาอจิยุคนี้อยู่ขณะใดมั้ยเนาะนาอจิยุคนี้ไอ้นี่นาอจิยุคนี้ดิจาติสิทธิ์เนี่ยสิทธิ์แต่ขณะเลี้ยงเราซ้อเลยเนาะจาติสิทธิ์เนี่ยจุติญปิ๊ดมวยพวาทาได้เลยบอกอ่ะเดี๋ยวเนาะ ผู้ฤาษีตาจุติญปิ๊ดผิดเนี่ยเบเรมาผิดตรงปฐมอติฏฐะบวงเสร็จผิดตรงอ่ะผิดเดอติฏฐะบวงเนี่ยบวงงาสารณะบวงงาสารณะพี่บวงรูปิเสยาบวงรูปิเสยาปิ๊ดโลชิงเป็นสัตตระวิสังเป็นสัตตระวิสังปิ๊ดมาตถาวัญญะเสยผิดอ๋อเสร็จแล้วก็นั้นเลยจะซ้อปิ๊ดแล้วผิดอ่ะไอ้น่ะผู้ฤาษีตาเลยเปล่า โจบิผิดเอไรโกมัสสัมมยากะตัตตายตนะตောตายตนะตောตาวิญญาณะกาตุยาธรรมมยุกานิสัตตมานะปุริสัตตะปิเสนะปิเสโยตောตายตนะนาอจีโลโซเรตောตาปตาระยุคลิหาอายตนะนามเณหอธรรมยัสสัมอายตนะโซเรเบส ติยามิยาဆိုတဲ့နာဆိုတဲ့အတိုင်းမိယာတိယာလေးသောတာယရဏံသောတာပတာရာယုလို့ဆိုတဲ့သောတာဝုထုယုလေးဒီသောတာဝိညာဏတာတုယသောတာဝိညာဏတတ်လို့ခေါ်တဲ့ဇာတိစိတ်ကလေးအားလည်းကောင်းတန်တမြုတ်တက္ကနံဓမ္မနံထိုဇာတိစိတ်နဲ့ อดุเรกว่าရှင်ပြီးတော့ဖြစ်ပေါ်လာတဲ့စေတသိက်တရားတို့အားလည်းကောင်းဘုရိဇာတပစ္စေနာဘုရိဇာတပစ္စယတတိဖြင့်ပစ္စယဥပက္ခရေကိုကျေစုပြုတတ်သည်ဟောတိဆင်ခြင်းမပေဖြစ်ပါဘေတော့ဤစီဟောဒီနာအကြီးဆိုတာလေးမရှိဘူးဆိုလို့ရှင်ဇာတိစိတ်ဖြစ်နိုင်မှာဖြစ်နိုင်နာအကြီးလေးဟာဇာတိစိတ်ရဲ့မိယာအနေနဲ့ ชื่ออุสวาผิดเนี่ยပြီးတော့เจซุပြုပါတယ်เจซุပြုတယ်ဆိုတဲ့ဟာဖြစ်စီတာလည်းမဟုတ်ဘူးเนาะเจซุပြုတယ်ဆိုတဲ့ဘောอ่ะတစ်ခုနဲ့တစ်ခုဆက်တယ်ပြီးတော့ဖြစ်နေတာကိုပြောတာเนาะဆက်တယ်ပြီးတော့ဖြစ်နေအေးအဲ့ဒီတိုင်းပဲနောက်တစ်ခုဆက်ပြီးတော့စဉ်းစားကြည့်ယသောဘုရားကဒီအချက်ကလေးတွေဟောတာစကုသောတာပြီးတော့ကာဏ နှာခေါင်းထဲကအချီယုတ်ကလေးကာနာယတနံကာနာဝိညာဏဓာတုယာတံသမြုတ်တကနိစ္စတမနံပုရိဇာတပစ္စေနပစ္စယောကာနာယတနလို့ဆိုတယ်နှာခေါင်းအချီယုတ်လေးအနံ့ကိုဖမ်းနိုင်တဲ့နေရာကာနာပတာရယုတ်ကလေးအဲ့ဒီကာနာပတာရယုတ်ကလေးဟာစကုပတာရလိုပဲနားလည်ရမယ် นันติสิทธิ์ကိုเจตุပြုတယ်นันติสิทธิ์ကလေးကခန္ဓာပတာရယုတ်ကိုမိပြီးတော့မှဖြစ်တယ်จุติပြီးတော့ဖြစ်နေတာဖြစ်တော့ကြာပုရိသတာဉာဏ်ပြုဖြစ်တာမဟုတ်ဘူးจุติပြီးတော့ဖြစ်နေတာကိုနှာခေါင်းထဲမှာအနံ့ကလေးရှူပြီးတဲ့အချိန်လေးမှာဒါလေးကိုတတိထားလိုက်ပေါ့။အော်นันติสิทธิ์ကလေးဘယ်သူကเจตุပြုလို့ဆိုခန္ဓာပတာရဆိုတယ် နှာခေါင်းအချီယုံလေးအခြေပြုတယ်เนาะအချီဆိုတဲ့သဘောကမှန်လို့ကြည်လို့ကြည်ခေါ်တာမဟုတ်ဘူးအာယုံကိုခိုင်းနိုင်စွမ်းရှိတာပြောအချီအာယုံကိုခိုင်းနိုင်တဲ့သဘောတွေပြောပြကြည်လီတာခုခေတ်လို့ဆိုစဉ်းစားကြည့်ပေါ့တယ်လီဖုန်းလို့เนาะတယ်လီဗီရှင်းလို့ ဆက်သွယ်လုပ်ထားတဲ့ရေဒီယိုတို့
ဆိုလို့ရှိရင်သူ့လိုင်းလေးနဲ့သူဖွင့်လိုက်လို့ရှိလိုက်လို့ရှိရင်အပန်းကိုဖမ်းယူလို့ရတာပဲတယ်လီဖုန်းကလည်းအဝေးကပြောတဲ့အတန်းနဲ့ဖမ်းယူလို့ရတာတယ်လီဖုန်းရှင်ကလည်းအဝေးကရုပ်တွေဖမ်းယူလို့ရတာအဲ့ဒါလိုပဲနှာခေါင်းထဲမှာရှိတဲ့အကြည့်ရုပ်ကလေးကအနံ့ကိုဖမ်းတယ်တခြားနေရာတော့ဖမ်းမိနိုင်ဘူးလေ ဒီလိုဆိုလဲဒီလိုအခွန်ကြီးကဖမ်းနိုင်တာမဟုတ်တာဖမ်းနိုင်တဲ့နေရာတနေရာပဲရှိတာပဲတယ်လီဖုန်းဆိုလဲတယ်လီဖုန်တွေကသူ့အတူတန်လိုက်တဲ့သူဘာလို့လုံးထားနိုင်တာကဖမ်းယူနိုင်တာကိုအကုန်လုံးဖမ်းနိုင်တာမဟုတ်ဘူးလူခန္ဓာကိုယ်ကြီးလည်းပဲအကုန်လုံးကအနံ့ကိုဖမ်းနိုင်တာမဟုတ်ဘူးအနံ့ကိုဖမ်းနိုင်တာပဲဖမ်းနိုင်လို့ဆိုရင်နှာခေါင်းအခြေရုပ်ကလေးကဖမ်းအဲ့ဒါကြောင့်မို့အ
ปัจจัยยุคนี้หาเลยเว้ยนันทิสิกฤตจตุติญญ์ဖြစ်နေပြီးတော့ခြေစွကျူတာဖြစ်တော့ကြောင့်ပုရိသန္တပစ္စည်းသူပုရိသန္တပစ္စည်းတို့ခေါ်တယ်ပုရိသန္တပစ္စည်းတို့ဒီကိုခေါ်တယ်ကဲထုတ်တူပဲဆင်ញံစဉ်းစားကြည့်လူတွေနေတဲ့နေမြားမနေ့စားစားတယ်နေ့စားစားတယ်ညစားစားတယ်ဒီကြားနဲ့ဆိုင်စားသေးတယ်ဟုတ်လား အစာအာဟာရနဲ့ပတ်သက်တဲ့မပြတ်ဘူးစားလိုက်တဲ့အစာရှာပေါ်ရောက်တာနဲ့အရသာတွေ့တယ်အင်းချွေချွေလည်းပြောတယ်ငိုင်းငိုင်းလည်းပြောတယ်เนาะမချွေရင်လည်းမချွေဘူးပြောပါဘောခိုင်းခါလည်းပြောစိုင်းစက်တယ်ပြောအဲ့လိုချွေးချင်းငန်းခါဆက်ဟန်ဆိုတဲ့ဒီအရသာတွေကိုသိတဲ့စိတ်ကလေးကပေါ်လာ အဲ့တော့အရသာတိတဲ့စိတ်ကလေးဟာခုနကအရသာကလျှာဆိုတဲ့အခြေယုတ်ကလေးနဲ့ထိလိုက်တဲ့အခါဒါပေါ်လာအဲ့ဒီအရသာတိတဲ့စိတ်ကလေးဟာလည်းပဲလျှာဆိုတဲ့ဇီဝပတာရယုတ်ကလေးကိုမြည်ပြီးပြီးပေါ်လာတာလျှာမရှိရင်အရသာတိတဲ့စိတ်မဖြစ်နိုင်ဘူးအဲ့ဒါကိုပဲမြတ်စွာဘုရားက ဇီဝယတနာဇီဝဝိညာဏဓာတုယတန်တမြုပ်တကနိသဓမ္မနံပုရိသာတပစ္စေနပစ္စယောဇီဝယတနာဇီဝယတနာလို့ခေါ်တဲ့လယအကြည်ယုတ်ကလေးသည်ဇီဝဝိညာဏဓာတုယဇီဝဝိညာဏဓာတုခေါ်ရတဲ့လယသည့်စိတ်ကလေးအာလကံတန်တမြုပ်တကနိသဓမ္မနံ ထိုလေသည့်စိတ်ကလေးနှင့်အတူတကောဖြစ်အတူတကောဖြစ်အတူတကောအာယုပြုပြီးအတူတကောမူကြတဲ့စေတသိက်လို့ဆိုတဲ့သဘာဝတရားတို့အလကောင်ပုရိသတာပစ္စေနာပုရိသတာပစ္စယတတိဖြင့်ပစ္စယောဥပကာရကောယေရှုပြုတတ်ပါလေယေရှုပြုတာငြိမ်းဆိုသူမပေါ်နိုင်ဘူးလူတွေပြောကြတယ်မဟုတ်လား အေးဒါလေးကသူ့ဂျေဇူးသူကဂျေဇူးပြုလို့ဒါလေးရတာလို့ပြောကြတယ်နော်အခုလည်းဇီဝဝိညာဉ်စိတ်ကလေးပေါ်လာအောင်ဘုရားဂျေဇူးပြုပေးတာနော်လျာအကြည်လေးကဂျေဇူးပြုပေးတာဟောဂျေဇူးပြုတယ်လို့ခေါ်ထို့တူပဲမိမိတို့ကိုယ်ကာယနဲ့တခုခုထိမယ်မာမာကြမ်းကြမ်းထိရင်လည်းပဲမာရကြမ်းနဲ့သိပြောပြောအေးအေးထိမိရင်လည်းပြောတယ်သိ ပူရာအေးရာထိလို့ရှိရင်ပူမန်းအေးမန်းလည်းသိအဲ့ဒီလိုထိသိတဲ့ကာယဝိညာဉ်စိတ်ကလေးဘာကိုမိပြီးခေါ်တာတော့ဆိုကိုအကြည်ယုတ်လို့ခေါ်တယ်ကာယပဒနာယုတ်ကိုမိပြီးခေါ်တာအကြည်ယုတ်ပြတ်သွားပြီဆိုလို့ရှိရင်ထိသိလို့ထိလို့မသိတော့နော်ထိလို့မသိဘူးကာယပဒနာယုတ်ရှိမှ ကာယပဒါရယုတ်ပို့ပြီးတော့မြားလေးလေးကာယပဒါရယုတ်တွေပို့ပြီးတော့ထက်တန်လေးလေးသိတာညံလေးလေးပဲတချို့နေရာတွေမှာဆိုထုံးနေမသိဘူးမလားကာယပဒါရယုတ်ပြတ်သွားလို့ထုံးနေပြီဆိုလို့ရှိရင်ဆိုတော့လက်ပရိုစီယောဂမျိုးလိုဟာမျိုးပဒါရယုတ်ကာယပဒါရယုတ်ပြတ်သွားတယ်ဆိုတဲ့သူတယောက်ကာယပဒါရယုတ်မရှိဘူးဆိုဘယ်လောက်ထိအဲ့နဲ့ထိုးတော့မသိတော့နော် မသိတော့အဲ့တော့ဒီထိတိစိတ်ကလေးဆိုတာကာယပဒါရအခြေယုတ်ကလေးကောင်းနေမှသိတာအဲ့ဒီကာယပဒါရအခြေယုတ်ကလေးဒီထိတိစိတ်ကလေးကို
ဥရိသန္တတ္တိနဲ့ခြေစပ်ပြုပါလေ။ဒါဆိုပဋ္ဌာန်းပါဠိတော်မှာကာယယတနာကာယဝိညာဏဓာတုယတန်တမြုဒ္ဒကာနိသဓမ္မနံဥရိသတ္တပစ္စေနပစ္စယောကာယယတနာကိုကြည်ယုတ်လို့ဆိုရဲကာယပတာရယုတ်ကလေးသည်ကာယယတနာလို့ဆိုရဲကိုကြည်ယုတ်ကလေးသည်ကိုကြည်ယုတ်လေးဟာဥရိသတ္တပစ္စည်းပါကာယဝိညာဏဓာတုယကာယဝိညာဏဓာတ်လို့ဆိုရဲဖြစ်ပြီးစိတ်ကလေးအား၎င်းတန်တမျိုးတက္ကနာထုတ်သည်သည်စိတ်ကလေးနှင့်အတူတကားရှင်ပြီးတော်ဖြစ်ပေါ်လာတဲ့တမန္တံစေတသိက်တရားတို့အား၎င်းဥရိဇာတာပစ္စေနာဥရိဇာတာပစ္စယတတိဖြင့်ပစ္စယောဥပကာရကောကျေစုပြုတတ်ပါ၏။မြတ်စွာဘုရားအကြောင်းနဲ့အကျိုးဆက်သွယ်ပြီးအထောက်ကူပြုနေပုံတွေကိုဟောတာ။ဒါတွေကဘယ်မှာရှိတာလဲ။ဘုန်းကြီးတို့တည်းရဲ့ခန္ဓာကိုယ်ထဲမှာရှိတာ။အဲ့တော့ပဋ္ဌာန်းနဲ့24ပစ္စည်းဆိုတာတခြားမှာပေါ့ဒီထဲမှာဖြစ်နေတာတွေပေါ့ဒါတွေကိုသတိထားလို့အဲ့တော့ပဋ္ဌာန်းဆိုတာရပ်နေတဲ့အခါမှာအဓိပ္ပာယ်တည်တည်ပြုပေါ့လို့နေတယ်သုံးဖို့လို့ရှိရင်တော့ဘုရားဟောတဲ့တရားဆိုတဲ့ချီညိုစိမ့်နဲ့ရွတ်လို့ကုသိုလ်ရောရမှာပေါ့ချီညိုစိမ့်နဲ့ရွတ်တာပဲရှိတယ်သို့တော့အတိညာမပါလေးတဲ့ကြောင့်ဘာဆိုလိုမှမသိဘာဆိုလိုမှမသိဟောအတိညာပါလိုက်တဲ့အခါကျတော့ကမ္မထံပါဝနာသဘောမျိုးဖြစ်သွားပြီကမ္မထံဆိုတာဝိပဿနာကမ္မထံဆိုတာယုံနဲ့နံတွဲတွဲပြပြသိတာနာမရူပပရိစ္ဆေအနလတိကေနောလိဂျ်ကြောင့်မိုင်းနေမှတ်တာအခုကြည့်ရင်ယုတ်ကနေနံကိုခြေစွပြုနေတာစကုပ္ပတာရသောတာပတာရကာဏပတာရသီဝပတာရကာယပတာရဆိုဒီအကြည့်ယုံလေးတွေယုတ်တရားအဲ့ဒီယုတ်တရားပေါ်မှာမြည်ပြီးတော့ဖြစ်လာတဲ့မြင်သိစိတ်ကြားသိစိတ်နံသိစိတ်လေသိစိတ်ထိသိစိတ်ဆိုတာနံတရားဟောယုံနေနံနဲ့ဒီလိုဆက်နေတာပါလားဘုရားတရားပစ္စည်းနဲ့ဆက်နေတာပါလားဟောရလို့သိလိုက်တာယုံနေနံနဲ့ကွဲပြားသွားတာတော့နာမလို့ကပစ္စည်းဝဲပြားရုံနဲ့မကဘူး။ဟောဒီအကြည်ယုတ်ကလေးတွေရှိနေလို့မြင်သိစိတ်တို့၊ကြားသိစိတ်တို့၊နံသိစိတ်တို့၊ဉာဏ်သိစိတ်တို့၊ဖြစ်သိစိတ်တို့ဖြစ်နေတာပါလားလို့ဆိုအကြောင်းအကျိုးပါဆင်ញင်မိပါ။ဒါမရှိရင်ဒါမဖြစ်နိုင်ပါလား။သိမသွားဘူးလား။အဲ့ဒါလို့သိသွားတာကပစ္စယပရိက္ခာဉာဏ်နဲ့တက်ဝင်သွားတာပဲ။အဲ့ဒီဉာဏ်တစ်ခုဟာပထမအရေးပါတဲ့ဉာဏ်ရှင်မဘုရောသာသူ့ရဲ့ဝိတ္တိမဲ့ထက္ကတာမှာဟောဒီဉာဏ်နှစ်ခုနဲ့ပြည့်စုံတဲ့ပုဂ္ဂိုလ်ဟာလတ္ထပဋိဋ္ဌောတဲ့သာသနာတော်မှာယတ္တိယာရပါလတ္ထတာသောတတ္တယာရသက်ရှိချောင်းသွားစုလသောတာပန်သောဒီပညာမျိုးရလို့ရှိရင်သောတာပန်အငယ်စားလို့တောင်းမှာသင်စားပြီးတော့ပြောတာဘုရားသာသနာတော်နဲ့ကြုံပြီးတဲ့အခက်ကလေးမှာဒီလောက်မှမသိလိုက်ရဘူးဆိုလို့ရှိရင်တော့လူဖြစ်ရကျိုးတိတ်နဲ့ပဲမဟုတ်ဘူးเนาะ။အော်ပဋ္ဌာန်းယူရင်ဒီလိုဆင်ញင်ပြီးတော့ကြည့်လိုက်ပဲရှိတယ်။ကြည့်ပြီးဥရိဇာတတ္တိနဲ့ခြေစွပ်ပြုသွား။ဘုရားဟောတဲ့တရားကဒီအချက်ကလေးနှစ်ချက်ပဲဟောနေတယ်ပြန်မဟုတ်ဘူး။ဥရိဇာတပစ္စည်းပါရီပါရီဟောတာတော့အကြံပြန်ပြီးတော့ပြောမယ်ဆိုလို့ရှိရင်မျက်စိအတိယုံနဲ့မြင်သိစိတ်မျက်စိအကြည်ယုတ်ကလေးကမြင်သိစိတ်ကိုကုရိသန္တတ္တိနဲ့ခြေစပ်ပြုတယ်။နားအကြည်ယုတ်ကလေးကကြာသိစိတ်။နှာခေါင်းအကြည်ယုတ်ကလေးကနံသိစိတ်။နော်။လျှာအကြည်ယုတ်ကလေးကလျက်သိစိတ်။ကိုယ်အကြည်ယုတ်ကလေးကဖြည့်သိစိတ်။နော်။ယုံနဲ့နံနဲ့ဒီလိုပြန်လာခြေစပ်ပြုသွားဖို့ကုရိသန္တပစ္စည်းမှာဒီလိုခေါ်တာ။ဒါတပိုင်းပဲရှိသေးတယ်။ဒီပိုင်းလေးပဲဟောတယ်။အဲ့တော့ပုရိသတာကစိတ်ရဲ့မြေယဝတ္ထုယုတ်ပိုင်းကနေခေါ်တယ်။နောက်တစ်ပိုင်းကကြည့်ကြအောင်။နောက်တစ်ပိုင်းကကြည့်မယ်ဆိုရင်ဘာလို့ပြော။မျက်စိအကြည့်ယုတ်ကလေးသည်မြင်သိစိတ်ကိုသူ့ဟာသူဂျေစုပြုတာကသို့မဟုတ်မျက်စိအကြည့်ယုတ်ကလေးရှိတာနဲ့ပဲမြင်သိစိတ်ကလေးကထပြီးပေါ်လာတာလားမဟုတ်ဘူး
สีดีรอชีบายะตีเรลุไม่ใช่มีว่ามันมีรูตีเรลุโดนเลยดิอะคุณเลยมีสิจิโยกเลสีเลยมีสิอาโยงันลาไตมาฮะกันมีสิอาโยงันลาบีรอพอดีจิโยเนี่ยลาบีรอมาส่งจีบุสุยมีดีสิทับบ้างนะเอ๊ะส่งจูเนี่ยส่งอุสเวบอเต็นท่าตีเรลุไม่ใช่แต่ทักกันละ ทรัพย์ปูปียาโนจีที่ได้ไปทาดีเรื่องมิเชนตันทรัพย์ปูเนี่ยในมาเวยาสีโรชีเรนบายว่ามีสีโกลาบีโรมาเทียนฮับผู้สโลชินยันดีใจก่อนได้บ้างไหมล่ะเอริกุกมาโรชินชินในมันอะไรสีสุราดีมาตันทรัพย์สีโกลเนตดีเรสโลชินสีเอเลเย ทศีเนี่ยเนี่ยป้องลูกพี่ก่อนอะไรตั้งยังต้องอยู่ชีทศดูเวยศีเย่เส้นอายุเย่ยศีก้าศีเนี่ยดูเวยเส้นอายุงาศีดีเรนเนี่ยดูเวยพี่ก่อนอะไรศีดานเนี่ยยินดีศีเนี่ยดูเวยต้องอยู่ชีเอ้ยกูเรียนจากตัดดีมายศีจีโยกรีดากูเรียนจากตัดดีมาหกูเร ไอ้ที่จีโอเกรโกลาบีโรเทียนฮักบีโรที่ไกลไกลเด็ดอายุเนี่ยโอ้โหสมศรีอ่ะได้ไข่ค่ะดูเรียร์เราไม่จ้าเลยรู้ป่ะได้ไข่หมู่กับพิมพ์ทันที่สิ่งเล็กๆเพื่อนตัวเราได้ไข่ค่ะเนาะตามมาได้ไข่เราดูเรียร์ดีแล้วก็การนั้นสิได้เลยดงเงินสุดชิดตอนเขาเริ่มตามมาได้ไข่ดูเรียร์ดีตัวเรา เมียน้องก็เส้นอายุเลี้ยงมาได้ทำดีเลยดูแลเส้นอาหงจะอาจีเนี่ยเมียนดีใจกว่าเนี่ยมันเราได้มาได้แค่เนี่ยมาบอกได้หรือเปล่าเนาะดูมาจ้าไหนเนี่ยดูมาเมียนไหนเนี่ยได้แค่หูได้รู้เลยปฏิฆาตได้แค่หูแกก็มีเมื่อสิ่งส่วนจะจีโยนี้ก็เส้นอายุมันละได้ ไอ้ที่เส้นอายุเลี้ยงอายุสักวันยังเส้นอาจิตพัตตินี่เจริญอยู่เลยพอที่กูเรียนได้เจริญอยู่ตัวเบชิงก็ไม่พาราตรงสิคนนั้นก็เบื่อเลยปัจจุบันเองเสกุบัติเองเลยมาดูโลกนั้นตัวเลสเจ้าคนนั้นเลี้ยงจะสอบอยู่โบราณเพราะอาลียาจุดที่พี่เราไม่พาราเลยจำได้ไหมไอ้เราเนี่ยสับยังก็พอเลย สังเกตุยองมาแล้วตรีธารูปายเดนันสักวิญญาณนาดาดุยาตันตามยุติการนิสัตตามานามปุริสานาปิเสยองรูปายเดนันเส้นอายุเลยคนอะไรก็สักขายเดนันยศิจิโยคลีเอางั้นอะคู่ห่างกันยศิจิโยคลีมาลาบีรถที่ไกลเดนเส้นอายุเลย รูปายเดนารูปายเดนารูขอเรียนเมื่อสิ่งเมื่อสิมาลาบีรถเทหันลาดาเดเส้นอายุเลี้ยดีสักวิญญาณนาดาดุยาสักวิญญาณนาดาลูขอยาเรียนมีดีสิอาลักเอาแต่ถ้ามีเด็กคนนั้นทุกสักวิญญาณสิเนี่ยเช่นด้วยพี่บอกอะไรดามานันเสด็จคนนั้นคือดูอาลักเอาผู้เรียนจะได้พิเศษนะผู้เรียนจะได้ตัดดีพิเศษอุปการณ์ก็เจริญจุดเดิมไป สักวันนั้นเราอยู่มาลาบีรถเทียนฮัตเดมีเสียอายุเส้นอายุเลี้ยงอะไรมีดีสิ่งกูผู้เรียนจะตัดทิ้งเนี่ยชิ้นสุดท้ายเอ็งก็รู้อารามนับผู้เรียนจะอายุไปไหนคนอารามวุฒิผู้เรียนมีอะไรเนี่ยชิ้นสุดท้ายอากูว่าอายุนี่เนี่ยจริงแต่บอกว่าถ้าเว้ยตัวเราในคุณจะลงนี่พ่ออาบีอ่ะ จุดเด่นวิโรจน์ผ่านแล้วเจ้าเดียร์จุดเด่นวิโรจน์เนี่ยแกได้ส่วนตัวก็บีบจันทร์อะไรเลยแต่ใจยันนั้นต้องดาวเวียนนาดาดุยาแต่ทำยุทธการนี้สัตว์มานาบุริสัตว์พิเศษนาพิเศษอมแต่ใจนั้นส่วนอัตมาอายุนี้หาเลยเวจันทร์สิ่งกูจันทร์สิ่งเนี่ยสิ่งที่กูบุริสัตว์ตัดดินเนี่ยชิ้นสุดท้ายพ่ออาบีอ่ะ
Kandayadana kana winyada taduya tantamyadikane sadamanam purisata viseta viseyo. Kanda sura anna. Kana sura nakha. Kandayadana kandayadana sura anna ayung lady. Anna ayung liya dimiro. Nandi se kana winya se. Kana winyana daduya tantamyadikane sadamanam. Pureza dapisaya dapisaya anna ayomedi nandi seyne shimbese de deyo go pureza datatine chesupyuma chesupyura sura pshase tise ina tu tu tailu tu shilu ta pshaya pshase de sura tu shilu ta shiku so wadu oh akuji le peyase mi shilu lenyao mi shilu la เตยสิมีญิงตั้วจิบาละอเนี่ยงชื่อดิอ๋อตูชื่อโตตูชื่อเลยสักเปียวเนาะเตยสิมีชื่อนี่โตอเนี่ยงชื่อดิล่ะเตยสิมีไม่ชื่อโตอุซวยอเนี่ยงไม่ชื่อดิตะบอบอกเปียวอาจารย์เนี่ยอโจสิถ้าเจซุปิเตยสิมีก็อเนี่ยงโหเจซุปิได้ปิสิปิสิสอดาเอ้าเปียวเนาะปิสยะสอดาเปียวท้องกูปิ เอโจตุเวตยานะจิรัตตายตนะสีวาวิญญาณะดาตุยะตันตัญญุตกานิสัตตมานังปุริสาตะปิสิตะปิสโยรัตตะยะตะ6ครับชูเรชินังงานิคาระสัตเตภะเนอยะตะ6เอริยะตะ6ปาสุเรยะตะอายุติ ละยะติสิกขุปุริสาตตะติเนเจตุปิวาระพุทธะบายะระนังกายะวิญญาณะดาตุยะตันตัญญุตกานิสัตตมานังปุริสาตะปิสิณะปิสโยพุทธะภาที่ลุยะเตตันจีเวออบเจกต์พุทธะภาที่ลุยะเตที่ลุยะเตอายุสระภาหูเปล่าละ พ่อนี่เราเดี๋ยวจะเก่งดูว่าจะเป็นอะไรที่ลุยยาเลยสุดาที่ลุยยาเลยสามาราเปียวราที่ลุยยาปูราเอราที่ลุยยาจงกันนารุลุชาราที่ลุยยาอ๋อที่ลุยยาเลยสุดาสามาราเปียวราปาราที่ลุยยาทั้งหมดทั้งวีปูราเอราก็เตโซจงกันนารุลุชาราทั้งหมดมาอยู่ พุทธบายนาสัจฉาขอรมุปุถุวิเยติโสเยวายอติตังคุขอเอริตังคุพุทธบายโหลขอตันจิเวออบเจคที่ลุยะได้อายที่ลุยะได้อายุมณีติทิติสิกายังวิญญ์สิ่งนี้กูปุริสาตะตะติเนเจซุปิวาเนยะสัมปะติโลหอจิตาริยะตะชาโหนะ สักขายตนะโตตายตนะกานายตนะสิวายตนะกายายตนะสออายตนะสันนิบาตะกะเป็นหมดล่ะรูปายตนะตัตตายตนะกานายตนะตัตตายตนะพุทธะบายตนะสอเลยอายตนะสันนิบาตะกะเอริยุคอายตนะฤเนจิยุคอายตนะฤดีอะไรก็ป้องไม่ได้สิสักขายตนะโตตายตนะกานายตนะสิวายตนะกายายตนะสระก็ปตาระยุคนาคุเป ปตารายุงาหุรูปายตนะสรูปายุตัตตะยะนะสรอัตตังขันธายะนะสรอนัมรัตตายะนะสรอะยะตาตัตตะพุทธะปายะนะสรปฐวีเตโสปายุอ้อมไม่ได้ใครอยู่บ้องหรอกสิปตารายุงาหุเยเนาะรูปะเยตัตตะเยขันธะเยรัตตะเย ปฐวีเยเตโสเยวายโยเยสวะนะคุเยตะสันนะคุเอริสันนะคุโหเวออลาริกายุโหนะครับตีตาฉิญชาได้ยุคติออลาริกายุคจริงๆหรอออลาริกายุคติกานี่พี่รอที่ทิฏฐิสิทธิ์โหมินทิสิทธิ์โหจาติสิทธิ์โหเนยติสิทธิ์โหนันติสิทธิ์โหเจตุปิฏิอ่ะท่องปิฏิปุริสาตะตะติเนเจตุปิฏิอ่ะดีโหฮอดาเนี่ยสอ โอเคแต่ปุริสัตตะติตะคูเรลุเปียวลุดาก็หูตะชาปิสีรีเนี่ยไซนาฤาชิติญาณแต่ปุริสัตตะโหนาเลอ๋อ
จิตธรรมะกูเนี่ยเมษินบัวมาดูได้ดูได้หาเยสินชื่อได้ดูได้เย็นที่ใส่ดิผิดนี่จ้ะนาชื่อได้ดูได้จาติใส่ดิผิดนี่จ้ะนักข้องชื่อได้ดูเตียชื่อได้ดูโกกายะปตาระชื่อได้ดูได้ฮอดล่ะนันติใส่ดูเลยะติใส่ดูทิติใส่ดิผิดนี่จ้ะเอชื่อนี่แหละอาจารย์เตียะนี่เยสินนานาเตียโกรู้สุดะอจิยุบดิที่ใส่ดิกู ผู้เรียนจะได้ดีเนี่ยเจตุปิเมราอ่ะท่องปิเมราสุดท้ายก็เหยียบว่าชินญาชินญาเนี่ยน่ะน้าเลยไล่ลงสิดีจ้าได้มานาเลยไล่จาเนี่ยเนี่ยอ๋อเมียนี่ล่ะสาเลยตะคู่ว่าไม่ใช่อัตตะหลุเปล่าเสียเลยตะคู่ว่าไม่ใช่กูซู้กูไปน่ะสาเลยตะคู่ว่าไม่ใช่ตู้เจ้าอย่างตู้เจ้าตู้ผิดกูเนี่ยเลยบ่มาไม่ใช่ เนาะเปล่าไม่สรุปสิอ่างาหลุเปล่าเสียไม่ใช่มัมมางาหลุเลยเปล่าเสียไม่ใช่เปล่าหลุยาบ่ตู้อ่ะเนี่ยตู้เจ้าเนี่ยตู้ผิดนี่อ่ะงาหาหลุตั้วเปล่าหลุสิตอเวดิงาเวหลุตั้วซวยน่ะเนี่ยตู้ติ่งมาบ่เนาะงาหลุเปล่าเสียไม่ใช่งาหลุเลยเปล่าเสียไม่ใช่ตบาวะเตียตู้เจ้าเนี่ยตู้อ่ะตู้ผิดดีตู้อ่ะตู้เป็ดตั้วล่ะเว้ย ตะเกมไข่มาวุสุดาติงคาระเรียตบาวะโหสิญญ์สิ้นซ้ําเลยสิบาจุรู้สิไหนเนี่ยวุสุดาตะตําหมู่ไม่ရှိတော့ล่ะบ่งาหาสุมาตรัสตาล่ะนี่งาสุรู้สิตรัสตาเมงาสุตรัสงาสุราบาวุเปล่าล่ะสุอัตตะอุติเปล่าล่ะยัสสะเปียเมรันดีนักขุโหเช่นอหังการะมัมมันตาอหังมัมมาติปริยุทธะ ดูดีก็ตบาวะเตียรี่กูอหังงาลุเปล่าเลยงาลุเขญญะตะเพ็ดก็เลยงาหาลุเขญญะอีงาสุเรอะทีงาสุเรอะทีที่อะทีเนี่ยตะแต่ทีมินชัดตาဖြစ်တယ်တကယ်งาสรอะไรไม่ရှိဘူးสกุปตาราโยติสกุปตาราโยตาဖြစ်တယ်งาမဟုတ်ဘူးสกุปตาราโยติสกุปตาราอาจารย์ญาณဖြစ်နေတယ်အကျိုးများတာဖြစ်တယ်งาဟာမဟုတ်ဘူး งาหมอดะงาหมอดะတွေကလူတွေကงาလုတ်ပြီးงาဟာလုတ်နေကြတာအဲ့ဒါကြောင့်မို့လို့တန်တရားတိုင်းမှာမျက်စိနယ်ပြီးတော့ဒုက္ခတွေဝင်ငါမဟုတ်တာကိုငါလုတ်ပြီးတော့ဆင်းရဲကြတယ်ပြင်းမှန်းကြဖြစ်ရလေခြင်းတောကတွေကဟုတ်ကဲ့ငါမဟုတ်တာကိုငါဟာလုတ်ခြင်းပြီးတော့ငိုကြွေးနေကြတယ်ဒါကိုအရိယာသူတော်စင်နေနေနဲ့ကြည့်မယ်ဆိုရင်လူတွေကရည်စရာအလွန်ကောင်းတယ်ပြော ကုသိုလ်ဇနောဥမ္မတကောဆိုအဲ့ဒါပြောတာနော်ကုသိုလ်ဇနောဥမ္မတကောဆိုကုသိုလ်ဇနေဟာအယူတွေပဲဘာလို့လဲငါမဟုတ်တာကိုငါဟာလို့ထင်ငါမဟုတ်တာကိုငါလို့ထင်ထင်ပြီးတော့ထင်ယုံနေမဟုတ်ဒါတွေအတွက်ငိုကြတယ်ကြွေးကြတယ်သိမ့်ပိုက်ကြတယ်တယောက်နဲ့တယောက်ရံဖြစ်ကြတယ်ဆဲကြတယ်ဆိုကြတယ်ရိုက်ကြတယ်နှက်ကြတယ်တတ်ကြတယ်ဖြတ်ကြတယ်ဟောဒါတွေလည်းဖြစ်နေတာပဲဟုတ်တယ်ငါမထီးန
tu the body, do a jow, do a jow, separate video, chenida, do. Ti the body, I do, ti voya, yes, of yaga, tao, hora, patana, sir, APC, sora, leve, we patana, gavatan, shibu yare, ti yare, eh? Doing this in Guama, a gulu, jowjo, center video, chenida, bala, do sora, do. The boja, video, kura, yes, why, eh? Emetama, the yanama, sora. ผู้นั้นญาติสาเนี่ยญาณโลจีหานิสาเสียก็ไม่ผู้นี้โดดๆหานี้เนี่ยไม่เห็นได้ญาณอูหอกล่ะนี้เนี่ยไม่เห็นได้ญาณอูเวรุไม่เห็นน่ะถ้านี้เนี่ยกูไม่เห็นได้นะกูตนมาผิดนี่ล่ะบาดิผิดนี่มันกูไม่ติดหอกล่ะญาติเลยลำมานี่ล่ะอูญาติสาเนี่ยญาติเลยลำมามาอย่าอู อภิธรรมฤดนารอยิเนี่ยရှင်เนี่ยပြီးတော့ခေါ်ပြတာဟိုတရားချက်ကင်းသူတော့ဆင်ပြိတ္တတို့ဥရိဇာတပစ္စည်းမပြီးသေးပါဘူးလက်ဖြန်ကျွန်တော်ဆက်ဟောအဲ့ဒီဥရိဇာတပစ္စည်းရဲ့သဘောတဘာဝတွေကိုသိရှိနားလည်ပြီးတဲ့အခါအော်ငါတို့ခေါ်စရာလည်းတစ်ခုမှမရှိပါဘူးငါဟာတို့ပြောစရာလည်းတစ်ခုမှမရှိပါဘူး
อาลมาอาจารย์อยู่เสด็จมีดีคุณเนี่ยคือท้าวคุณอยู่นี่ระบาดนะแต่ว่าวันนี้เสด็จไปแล้วดูที่ดูธรรมะมีเนี่ยที่ชื่อในเนี่ยส่วนด้วยธรรมุสุเรตมุเรียธรรมะตมุเรียที่เอาเพชรในนั้นดูเพชรในยาพีต่อกับปริเดวาสุเรยินดวงกับคุณเราเนี่ย โซเดียริกุเลเพชรนั้นยามาพิจิตรทาวระเย็นจันเนอเย็นจักกุโคจิโกงะเยมอบิวในยามาพิเตสุดามังกันเนลัญญองมังกันเนอตุยริกุตุยปิรอตอกะปริเดวะสุเรโซยิญญ์ปูปัญญ์เนสุเรยินดวยเยปูสาหุปูลองหุริกะเกวีปิรอทาวระเย็นจันเนอเย็นจักกุโคจิโกงะเยมอบิวในยามาสิโกนะดี